ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ། ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་ཡང་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་དམ་པའི་ཆོས་ལ་ཐོས་བསམ་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དེ་རིང་ང་དང་ཡང་སྐྱར་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་ཞུ་མཁན་ནི་ཉམས་ལེན་ནི་གསུང་ཆོས་པའི་ནང་ང་མང་ཉུང་ཅིག་ཏུ་ཞིག་ཕིངས་ཏེ་ཞུན་བསམ་ཞུ། སོང་པ་སང་དང་ཨི་བར་པའི་ནང་ཉི་མ་ཁ་ཅིག་དུས་མ་ཐོབ་མཁན་པའི་བཞག་སྟེ་ཞུ་ཅེས་མ་སོང་། ད་དེ་རིང་ང་དང་ཨི་ཀ་ཟུག་མདང་ངན་ལ་ཐབས་ནི་དེ་ཡི་གདམས་ངག་དེ་གསུང་བ་མཛད་དེ་ན་སྐབས་ན་གདམས་ངག་པོ་ལ་འཕྲོས་ཏེ་ཡོངས་ཏེ་ནང་དེ་གདམས་ངག་པོ་ལ་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོའ་མི་རྟག་པར་བསྒོམ་པའི་གདམས་ངག། སྲིད་པའི་བདེ་བ་ལ་ཆགས་པའི་གཉེན་པོའ་འཁོར་བའི་ཉེས་དམིགས་ལས་འབྲས་དང་ཆོས་ཏེ་བསྒོམས་ཏེ་མཁན་ནི་གདམས་ངག། ཞི་བའི་བདེ་བ་ལ་ཆགས་པའི་གཉེན་པོའ་བྱམས་སྙིང་རྗེ་བསྒོམ་པའི་གདམས་ངག། སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་གསུང་བ་མཛད་དེ་ད་གདམས་ངག་སྣ་ཁ་བཞི་ཡོད་དེ་ནོག། འོ་དེ་ནང་ནས་གདམས་ངག་སྣ་ཁ་བཞི་པའོ། ང་དང་མདང་ངན་ལ་མདོ་མེད་ནང་ང་རྟེན་དང་ངོ་བོ་དབྱེ་བ་དང་དམིགས་པ་རྒྱུ་དང་ལམ་ཡུལ་དང་ཆོ་ག་ཕན་ཡོན་ཉེས་དམིགས་དང་ཆོས་བརྒྱུད་སྤྱོད་ཐབས་བསླབ་བྱ་སྟེ་12་པོ་འདི་དག་གིས་བྱང་ཆུབ་མཆོག་གི་སེམས་བསྐྱེད་བསྡུས་གསུང་བ་མཛད་དེ་ད་ང་དང་ཡང་དེ་སེམས་བསྐྱེད་དེ་ནང་ང་ད་སྣ་ཁ་12་སི་ཐོག་ནས་གསུང་བ་མཛད་དེ་ནོག་ཧ་ལ་ལེ། ད་དེ་ནང་ནས་དེ་ནི་མདང་ང་དང་རྟེན་དང་ཞུ་མཁན་ནི་གནས་སྐབས་པའི་ནང་ང་རྟེན་པོ་ལ་གོ་མ་ང་དང་ཆ་རྐྱེན་ཚང་དགོས་ཤེས་ཅན། དཔེར་ན་བྱང་ཆུབ་སེམས་དཔའི་སྡོམ་པ་ཞུ་མཁན་ནི་ལུས་རྟེན་པོ་ཞུ་ནོག། ད་སྡོམ་པ་ཞུ་མཁན་ནི་མི་བོ་ལ་གོ་མ་ང་དང་ཆ་རྐྱེན་ཚང་དགོས་ཤེས་ཅན། ཀའོ་དེ་ནི་ང་དང་ཐེག་པ་ཆེན་པོའི་རིགས་དང་ལྡན་མཁན་ཅིག་ཡོང་དགོས་ས་ནོག། དེ་ནང་ནའང་ཐེག་པ་ཆེན་པོའི་རིགས་སད་མཁན་ཅིག་ཡིན་དགོས་ས་ནོག་གསུང་བ་མཛད་དེ་ད་དེ་སྐོར་བོ་ལ་མདང་གོ་མ་གོ་མ་ང་དང་ལེའུ་དང་པོའི་ནང་ང་གསུངས་ཚར་ཏེ་ཡོད་དེ་ནོག། ཀའོ་རིགས་ཆད་རིགས་དང་མ་ངེས་རིགས། ཉན་ཐོས་རིགས་དང་རང་རྒྱལ་རིགས། ཐེག་པ་ཆེན་པོའི་རིགས་ཅན་ཏེ། ལྔ་ནི་སངས་རྒྱས་རིགས་ཅན་བསྡུས་གསུང་བ་མཛད་དེ་རིགས་སྣ་ཁ་ལྔ་གསུང་བ་མཛད་དེ་ལྟོས་ད། འོ་དེ་དུས་ལ་གསུངས་ཏེ་ཡིན་ཀྱང་ད་དེ་སྟེ་ནས་མདང་ང་དང་ཆ་རྐྱེན་གཉིས་པ་བོ་ལ་དཀོན་མཆོག་གསུམ་ལ་སྐྱབས་སུ་ཆ་དགོས་ས་ནོག་གསུང་བ་མཛད་ད་ན་མཉམ་པོ་དེ་ནང་ནས་སྐྱབས་འགྲོ་བོ་ལ་ད་ང་དང་དེ་ནས་སྡོམ་ཚིག་གི་ནང་ང་ དབྱེ་བ་རྟེན་དང་ཡུལ་དང་དུས། བསམ་པ་ཆོ་ག་བྱེད་པའི་ལས། བསླབ་བྱ་དང་ནི་ཕན་ཡོན་ཏེ། དོན་རྣམས་དགུ་ཡིས་སྐྱབས་འགྲོ་བསྡུས་གསུང་བ་མཛད་དེ་དེ་ནི་སྐྱབས་འགྲོའི་དབྱེ་བ། ཀའོ་ང་དང་དབྱེ་བ། དེ་ནི་དེ་ནང་ན་སོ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 ་ཡུལ་དུས། བསམ་པ་ཆོ་ག་བྱེད་ལས། བསླབ་བྱ། ཕན་ཡོན་ཟེར་ཏེ་དོན་དག་དགུ་ཡི་ཐོག་པ་ཁ་ནས་ང་དང་སྐྱབས་འགྲོའི་སྐོར་བོ་ཞུས་ཏེ་ནོག་ཧ། སོང་པ་སང་ཆ་རྐྱེན་གཉིས་པ་སྐྱབས་སུ་ཆ་དགོས་ས་ནོག་ཞུ་མཁན་ནི་སྐོར་བོ་ཞུས་ཏེ་ནོག། ད་དེའི་སྟེང་ནས་ཆ་རྐྱེན་གསུམ་པ་བའི་ཁ། དེ་ནས་སོ་ཐར་རིགས་བདུན་གང་རུང་ཅིག་ལྡན་དགོས་ས་ནོག་ཞུ་ནོག། དེ་ནས་འཇུག་པ་སེམས་བསྐྱེད་ཞུ་མཁན་ཅིག་ཡིན་ན་སྨོན་པ་སེམས་བསྐྱེད་སྔན་ལ་ཞུ་དགོས་ས་ནོག་གསུང་བ་མཛད་དེ། འོ་སོང་པ་སང་ནི་ད་དེ་གཙོ་བོའི་ནང་ནས་ད་སྔན་ལ་ང་དང་ཐེག་པ་ཆེན་པོའི་རིགས་དང་ལྡན་ཏེ་ཡོད་མཁན། དཀོན་མཆོག་གསུམ་ལ་སྐྱབས་སུ་སོང་སྟེ་ཡོད་མཁན། འོ་དེ་འོ་གཉིས་ཀ་ང་དང་ཞུས་ཚར་ཏེ་ནོག། ད་དེ་སྟེང་ནས་ང་དང་དེ་རིང་ཨི་ཁ་ནས་འགོ་འཛུགས་ཅོ་ཅེས་པོ། དབྱེ་བ་ཅི་ལོ་རྟེན་དང་ཞུ་མཁན་པའི་ནང་ནས་ཞུ་ཚར་ཏེ་ངོ་བོ་ཞུ་མཁན་པོ་ནོག། ད་ཁོ་རང་ངི་ས་བཅད་པོ་ངོ་བོ་ཞུ་མཁན་པོ་ཀ་ནས་གཉིས་པ་བའི་ནང་ས་བཅད་ཁོ་རང་ང་དོན་ཚན་12་ཡོད་དེ་ནོག་པ། 12་སི་ནང་ནས་གཉིས་པ་བོ་ཨིན་ནོག་ཞུ་ངོ་བོ་ཞུ་མཁན་པོ། ད་བྱང་ཆུབ་སེམས་བསྐྱེད་པའི་ངོ་བོ་ཉིད་ནི། གཞན་གྱི་དོན་དུ་ཡང་དག་པར་རྫོགས་པའི་བྱང་ཆུབ་ཐོབ་པར་འདོད་པ་སྟེ། མངོན་པར་རྟོགས་པའི་རྒྱན་ལས། སེམས་བསྐྱེད་པ་ནི་གཞན་དོན་ཕྱིར། ཡང་དག་རྫོགས་པའི་བྱང་ཆུབ་འདོད། ཅེས་གསུངས་སོ་གསུངས་ཏེ་འདུག་པ། འོ་གསུངས་པ་སང་ད་ང་དང་ངི་ངོ་བོ་ཀ་ཟུག་ཨིན་དགོས་ས་ནོག་ཞུ་ཡོད་ན། ད་ནི་གཞན་དོན་ནི་ཕི་ཡ་ཀ་བོ་ང་དང་ངི་ནམ་རྒྱུན་དུ་རང་ངི་གཞན་དོན་ནི་བསམ་པ་མ་ནེ་ད་ཙམ་ཞིག་ཡོང་བ་མ་ནོག་ཧ། ཅི་ཡ་ཞུ་ན་རང་དོན་ནི་བློ་གཅིག་པོ་ཞིག་ཤུགས་ཆེན་མོ་ཡོངས་ཏེ་རང་དོན་པོ་རྐྱང་ཅོ་ཅེས་མ་ནེ་གཞན་དོན་ནི་བསམ་པ་བོ་ཁོ་ར་མེད་ཀྱག། ཨིན་ནའང་དེ་ལན་པོ་ང་དང་རང་ང་ཙམ་ཞིག་ཁག་ཅན་གྱུར་རེད། རང་ང་ཙམ་ཞིག་འོས་སྟོམ་གྱུར་རེད། རང་ང་ཙམ་ཞིག་གི་མ་ནེ་ང་དང་རང་གཅེས་ཅོ་ཡད། དེ་ན་ཙོགས་དེ་ན་བའི་གོ་ས་གཞན་བོར་ར་མཛད་དེ་གཞན་ན་ཙམ་ཞིག་ཁག་ཅན་ཨིན། གཞན་ན་ཙམ་ཞིག་ཕན་ཐོགས་བཏང་དགོས་ཤེས་ཨིན། གཞན་ལ་ཙམ་ཞིག་ང་དང་གཅེས་པ་ཅོ་དགོས་ཤེས་ཨིན་ཟེར་མཁན་ནི་འོ་དེ་བོ་གསུངས་པ་སང་གཞན་དོན་ནི་བསམ་བློ་བོ་ཡོང་དགོས་ས་ཀྱག། དེ་གསུངས་པ་གཞན་དོན་ནི་དོན་དག་ག་ཁྱེར་ཏེ་ན་ཡང་དག་པར་རྫོགས་པའི་བྱང་ཆུབ་འདོད་པ། གཞན་དོན་ནི་བསམ་བློ་འཁོར་བ་ཙམ་ཞིག་མེན་པ། དེ་བའང་གཞན་དོན་དུ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་བཅུག་ཨིན་བསམ་མཁན་ནི་དེ་འདོད་པ་ཡོད་མཁན་བོ་ཡོང་དགོས་ས་ནོག་གསུངས་པ་མཛད་དེ་ཨིན་ཀྱག། ད་དེ་བོ་ལ་དེ་ནི་ང་དང་ཨི་སེམས་བསྐྱེད་དེ་ནང་ང་དག་ས་གསུངས་པ་མཛད་མཁན་ནི་ཨི་དོན་དག་པོ་ད་ང་དང་ཀུན་རྫོབ་སེམས་བསྐྱེད་དེ་ནང་ཁག་ཆེ་ཤོས་གོ་དགོས་ཤེས་ཅན་གྱུར་ཏེ་ཨིན་ཀྱག་ཧ། ཀ་བོ་དེ་ནི་ང་དང་སེམས་བསྐྱེད་པ་ནི་གཞན་དོན་ཕྱིར་གསུངས་པ་ན་མཉམ་པོ་སེམས་བསྐྱེད་ཅེས་པོ་ལ་དེ་ནི་རྒྱུའི་ཐོག་ནས་བསམ་བློ་བཏང་སྟེ་ཁྱེར་ན་རྒྱུའི་རྐྱེན་ཅོ་མཁན་པོ་ལ་གཞན་དོན་ཡོང་དགོས་ས་ནོག་གསུངས་པ་ཀྱག། གཞན་ནི་དོན། གཞན་དོན་ན་དེ་ནི་ང་དང་དོན་གཉེར་ཤུགས་ཆེན་མོ་ཡོད་མཁན་པའི་བཞག་སྟེ་གཞན་དོན་ནི་ཕི་ཡ་ཁྱེར་ཏེ་ན་ང་དང་འདོད་པ་ཤུགས་ཆེན་མོ་ཡོད་མཁན་པའི་བཞག་སྟེ་སྙིང་རྗེ་བྱམས་པ་དེ་ནི་དེ་ཙོགས་སུ་ང་དང་ངན་ལ་ད་སྒོམ་དགོས་ས་ཀྱག་པ། གསུངས་པ་ས་ནི། ད་དོན་དག་པོ་ང་དང་དག་ས་ཅི་ཞུ་ཆོག་ག་རེད། སེམས་བསྐྱེད་སྒོམ་ཚུལ་བོ་ལ་ད་ང་དང་ནང་གཉིས་ཡོང་རུང་ཧ་ལ་ཇོ་བོ་རྗེའི་ལུགས་ཤིག་ནང་དེ་ནི་རྒྱལ་སྲས་ཞི་བ་ལྷའི་ལུགས། ད་དོན་དག་ད་དེ་ནང་ནས་ང་དང་ཇོ་བོ་རྗེའི་ལུགས་ཟེར་ན་དམིགས་བསལ་ལས་ཁ་ཟུག་ང་དང་རྒྱུ་འབྲས་མན་ངག་བདུན་ནི་ཐོག་ནས་ད་བློ་སྦྱོང་བྱེད་ཅན་ཡོང་བ་ཀྱག། གསུངས་པ་ཨི་ཙོགས་པའི་གཞན་དོན་ནི་བསམ་བློ་ཡོང་ཅེས་པའང་ད་ང་ལ་ང་དང་གོ་མ་ནས་ང་དང་གསུང་བ་མཛད་མཁན་ནང་བཞིན་ནི། རྒྱུ་འབྲས་མན་ངག་བདུན་ནི་ནང་ནས་གོ་མ་ང་དང་མར་ཤེས་པ་ཟེར་མཁན་པོ་དེ་ནི་ང་དང་མ་ཁག་ཆེན་མོ་ཚུལ་ལ་དང་ང་ལ་གསུང་བ་མཛད་དེ་འདུག་པ། ཁ་ཟུག་གོ་དག་ས་མགོན་པོ་ཀླུ་སྒྲུབ་པའི་བཤེས་སྤྲིང་ངི་ནང་ང་མ་ཡི་མཐུ་དང་རྒྱ་ཤུག་ཚི་གུ་ཙམ། རི་བོར་དྲངས་ཀྱང་ས་ཡིས་ལང་མི་འགྱུར་ཟེར་ཏེ་གསུང་བ་མཛད་མཁན་ནང་བཞིན་ནི། ད་ང་དང་ངི་སེམས་ཅན་ན་མ་གྲངས་ཚད་མ་ནེ་མ་མང་པོ་ཡོད་དེ་ནོག། གསུངས་པ་སང་། ད་དེ་ཙོགས་ང་དང་ལྩིས་སི་ཚར་ཅེས་མེད་མཁན་ནི་གྲངས་ཚད་ཡོད་པ་སང་། སེམས་ཅན་ཚང་མ་རང་ངི་མ་མ་གྱུར་བ་མེད་དེ་ནོག། ང་དང་སྐྱེ་བ་གྲངས་མ་ནེ་མེད་པ་སང་སེམས་ཅན་ཀུན་ལའང་དེ་ནི་གྲངས་མེད་པ་གྱུར་ཏེ་ཡོད་དེ་ནོག་བསམ་མཁན་ནི་དེ་ནི་ང་དང་དེ་ཙོགས་སེམས་ཅན་ཚང་མའི་གྲངས་ལ་ཐུགས་བསམ་སལ་ལ་མཛད་དེ། དེ་ནི་གོ་མ་སེམས་ཅན་ཚང་མ་རང་ངི་ཨ་མ་ཡིན་མཁན་པོ་ཧ་གོ་ཅེས་ཅན་པོ་ཡིན་ཀ་ཁ། དེ་ནས་གཉིས་པ་དྲིན་དྲན་པ་ཞུ་མཁན་པོ། ག་ཟུག་ང་དང་དེ་ནས་རེ་རེ་རྒྱ་མཚོ་བཞི་ལས་ལྷག་པ་ཡི། འོ་མ་འཐུངས་ཏེ་ད་དུང་སོ་སོ་ཡི། སྐྱེ་བོའི་རྗེས་སུ་འབྲངས་པའི་འཁོར་བ་བས། དེ་བས་ཆེས་མང་ཉིད་དུ་བཏུང་འཚལ་ལོ་ཟེར་ཏེ་གསུང་བ་མཛད་མཁན་ནང་བཞིན་ནི། ད་དེ་ཚོ་ང་དང་ཕ་མར་གྱུར་ཏེ་ཡོད་མཁན་ནི་སེམས་ཅན་ཚང་མ། དག་ས་གནས་སྐབས་པའི་ནང་ང་དང་གཟུགས་པོའི་ཁ་དེ་ནི་ང་དང་དྲོད་སླེབས་ཅེས་ཅན་ནི། ཡ་དེ་ནི་ང་དང་ཟས་སི་ནང་ནས་ཡང་ཁྱེར་ཏེ་ན་གཟུགས་པོའི་ཁ་དྲོད་སླེབས་ཅེས་ཅན་པོའང་ཚང་མའི་སང་ཁག་ཆེ་ཤོས་རྒྱལ་ཤོས་པོ་ང་དང་། ཟས་ཟ་ཅེས་སི་འདོན་ཐང་རིགས་གཅིག་ཙོགས་ཤིག་ན་ཕུད་པོ་ཚང་མ་ང་དང་། གོས་གོན་ཅེས་ཅན་ཅིག་ཡིན་ནའང་གོས་དེ་ནི་ང་དང་པད་མ་ནས་རྒྱལ་ལ་ཅི་ཚང་མའི་ནང་ཁུ་ང་དང་རིན་ཆེན་མོ་ཚང་མ་ང་དང་བཏང་སྟེ། དེ་ནས་ཆོས་དང་འཇིག་རྟེན་ཚང་མའི་ལུགས་བསླབ་བྱ་ག་ཟུག་ཞིག་ཡིན་ནའང་དེ་ཚང་མ་དེ་ནས་ང་དང་རང་ཚང་མ་གོ་མ་རང་དེ་ནས་ཨ་མའི་ལྟ་ན་མཛད་མཁན་དེ་ཟུག་གི་ཕ་མའི་ལྟ་ན་མཛད་མཁན་པའི་བཞག་སྟེ། ད་དེ་ཙོགས་ང་དང་དྲིན་དྲན་དགོས་ས་ཀྱག་ཧ། ད་ང་ལ་དེ་ནས་དྲིན་རྣམ་པ་བཞི་ཡོད་ད། སྲོག་སྦྱིན་པའི་དྲིན། ལུས་སྐྱོབ་པའི་དྲིན། དཀའ་བ་སྤྱད་པའི་དྲིན། འཇིག་རྟེན་བསྟན་པའི་དྲིན་ཟེར་ཏེ་འོ་ད་དེ་འུན་དེ་ནི་ང་དང་དྲིན་དྲན་པ་ཞུ་མཁན་པའི་ནང་ང་ད་རྒྱུ་འབྲས་མན་ངག་བདུན་ནི་ནང་གཉིས་པ་བོ་དེ་བོ་ཡིན་ཀྱག། དེ་བོ་ད་ང་ལ་ང་ཏང་སོང་ཚར་ཁ་ནང་བཞིན་ནི། ད་དེ་ནས་གསུམ་པ་བོ་དྲིན་གཟོ་བ་ཞུ་ནོག། ད་དྲིན་གཟོ་བ་ཟེར་ཁན་བོ་ག་ཟུག་གི་ང་ཏང་ཡིན། ད་དཔེར་ན་ང་ཏང་ཐོག་མེད་དུས་ནས་བདག་ལ་བརྩེ་བ་ཅན། མ་རྣམས་སྡུག་ན་རང་བདེ་ཅི་ཞིག་བྱ་ཟེར་ཏེ་གསུང་བ་མཛད་དེ་འདུག་བ། ད་ག་ཟུག་དེ་ཙོགས་སི་སེམས་ཅན་ཚང་མ་རང་བཀའ་དྲིན་ཆེན་མོ་ཅན་ཅིག་གྱུར་ཏེ་ཡོད་པ་སང་། དེ་ནས་དེ་གུན་ལ་རྒྱལ་སྲས་ལག་ལེན་སོ་བདུན་མའི་གསུང་ཁ་ནང་བཞིན་ནི་ང་ཏང་མ་ནེ་དེ་རིང་ངི་ཨིན་ན་མི་ཚེ་གཅིག་པོ་ཁ་མེན་པ་ལ་སྐྱེ་བ་མ་མང་པོ་ཞིག་གི་སྔ་ནས་དག་ས་ཚག་པ་མ་ཁོང་ནི་བཀའ་དྲིན་ཆེན་མོ་ཡོད་པ་སང་། དེ་ནས་ཁོང་ཚང་མ་སྡུག་པོ་མཐོང་ན། ཁོང་ཚང་མ་མ་སྐྱིད་པ་ཆད་ན། ཁོང་ཚང་མ་ནགས་བར་དོ་མྱོང་བ་ན། དེ་ནི་ང་ཏང་རང་གཅིག་པོ་ཞིག་གི་སྐྱིད་པོ་ཅོན་བསམ་ཁན་ནི་བསམ་པ་འཁོར་ཏེ་ཀ་ནས་འགྲིག་ཡིན་སོང་ནོག། འོ་ད་དེ་བསམ་པ་བའི་ཀ་ནས་དེ་ནི་ཚང་མ་ཁྱེད་དེ་ན་དྲིན་ལ་དྲིན་འཇལ། དེ་ནི་ང་ཏང་དྲིན་ལན་ལོག་འཇལ་མེན་པ། དྲིན་ལན་ལ་དྲིན་ལན་ང་ཏང་བཟང་པོ་བཟང་ལན་ནི་ཚུལ་ལ་ང་ཏང་ཙམ་ཉན་ཁན་ཁོང་ལ་རོགས་བཅོས་ཏེ་རྒྱལ་ལ་བཅོས་ཏེ་བྱམས་པོ་བཅོས་ཏེ་ཕན་ཐོགས་བཏང་སྟེ་བོར་བཅོས་པོ་དེ་ནི་ང་ཏང་དྲིན་གཟོ་བ་ཞུ་ཁན་པོ་དེ་བོ་ཡིན་ཀྱག་ཧ། གསུམ་པ་བོ་དེ་བོ་སྐྱོད་ད་ལེ། ད་དེའི་སྟེང་ནས་དེ་ན་ང་ཏང་བཞི་པ་བོ་ཡིད་འོང་གི་བྱམས་པ་ཞུ་ཁན་པོ་ནོག། ད་སེམས་ཅན་ཚང་མ་ཀ་བོ་ཁྱེད་དེ་ན་དམིགས་ཏེ་ད་ང་ལ་ང་ཏང་དེ་བོ་གསུང་བ་མཛད་དེ་འདུག་བ། བྱམས་པ་སྒོམ་ཅེས་སྙིང་རྗེ་སྒོམ་ཅེས་ཡོང་བ་མེད་ད་འོ་དེ་བོ་ནོག། དེ་ནས་དེ་ཚང་མ་ལ་དེ་ནས་བདེ་བ་དང་ལྡན་པར་གྱུར་ཅིག་བསམ་ཁན་ནི་དེ་ནས་ང་ཏང་ཁོང་ཚང་མ་ན་བདེ་བ་ཞིག་ཐོབ་ན་ཅི་མ་ནེ་མི་ཆ་ང་ཏང་ཅི་ཡང་མི་འགྲིག་བསམ་ཁན་ནི་དེ་བོ་རང་སེམས་ན་སྒོམ་ཅེས་པོ་འོ་ད་དེ་བོ་ཡིད་འོང་གི་བྱམས་པ་ཞུ་ཁན་པོ་ཡིན་ཀྱག། དེ་ནས་ལྔ་པ་བོ་སྙིང་རྗེ་ཆེན་པོ་ཞུ་ཁན་པོ། དེ་ནས་སེམས་ཅན་ཚང་མ་ལ་དམིགས་ཏེ་སྡུག་བསྔལ་བྲལ་འདོད་ཀྱི་བློ་ཞིག་ང་ཏང་སྐྱེ་དགོས་ཤེས་ཅན་ཅིག་ཡིན་པ། སེམས་ཅན་ཚང་མ་སྡུག་བསྔལ་མ་ནེ་མེད་ཁན་ཆ་ཞིག། དེ་ན་ཁོང་ཚང་མ་སྙིང་རྗེ་ཁོང་ཚང་མ་ཡ་ང་བསམ་ཁན་ནི་དམིགས་བསལ་དེ་ན་ན་ངན་སོང་གསུམ་མི་སེམས་ཅན་ཚང་མ་ལ་དམིགས་ཏེ་ང་ཏང་སྡུག་བསྔལ་ཐར་འདོད་དི་བློ་ཤུགས་ཆེན་མོ་སྐྱེད་ན་དེ་ནས་དེ་བོ་སྙིང་རྗེ་ཞུ་ཁན་པོ་ཡིན་ཀྱག། ལྔ་པའོ། ད་དྲུག་པའོ་དེ་ནི་ང་ཏང་ལྷག་བསམ་རྣམ་དག་ཞུ་ཁན་པོ་ཡིན་ཀྱག། ད་དེ་བོ་ན་ཅི་ཡོད་ཀྱག་ཞུ་ན་ད་ང་ཏང་མ་རེ་མ་གྱུར་ཁན་ནི་སེམས་ཅན་མ་ནེ་མེད་པ་དེ་བསམ་པ་ཀ་བོ། ད་སྡུག་བསྔལ་ཙམ་ཞིག་ཡོད་ན་ཡང་དེ་ཡོད་ཁན་པོ་ཚང་མ་རིགས་དྲུག་གི་ནང་ཡོད་ཁན་ནི་སྡུག་བསྔལ་པོ་ཚང་མ་ང་རང་གཅིག་པས་དེ་ན་མེད་ཀ་མེད་ངས་མེད་ཁན་ཅོ་ཡིན་བསམ་ཁན་ནི་དེ་སེམས་པའོ། སྟོབས་ཆེན་མོ་ཅན་ནི་སེམས་པ། ཀ་བོ་དེ་ཤུགས་ཆེན་མོ་ཅན་ནི་སེམས་པའོ། མ་ནེ་ཞུམ་མ་ནེ་མ་ཞུམ་པ་ཆུང་མ་ནེ་མ་ཆ། དེ་ཟུག་གི་ཚུལ་ལ་ང་ཏང་ཚང་མ་ཡང་ནས་ཡང་སྒོམ་མ་མཛད་ཅེས་པོ་ལ་ལྷག་བསམ་རྣམ་དག་ཞུ་ཡོད་ཀྱག། ད་དེ་ཙོགས་ཚང་མ་དེ་ནི་ང་ཏང་དག་ས་སྔན་ལ་ཞུ་ཁན་ཙོགས་ལ་གོ་མ་ང་ཏང་མར་ཤེས་པ་ནང་གཅིག། གཉིས་པ་དྲིན་དྲན་པ། གསུམ་པ་དེ་ནི་ང་ཏང་དྲིན་གཟོ་བ། བཞི་པའོ་ཡིད་འོང་གི་བྱམས་པ། ལྔ་པའོ་སྙིང་རྗེ། དྲུག་པའོ་ལྷག་བསམ་ཞུ་ཁན་འོ་ད་དེ་གུན་ནི་རྒྱུ་བཅོས་ཏེ་ད་ང་ཏང་དེ་གུན་ནི་དེ་ནི་ང་ཏང་རྒྱུ་ཡི་མན་ངག་ཙོགས་པོ་དེ་བོ་གྱུར་ཏེ་ནང་། དེ་བོ་ལ་བརྟེན་ཏེ་འབྲས་བུ་ད་ང་ཏང་ཅི་ཡོང་ནོག་ཞུ་ན་ད་ཐེག་པ་ཆེན་པོའི་སེམས་བསྐྱེད་ཞུ་ཁན་པོ་དེ་ནི་བདུན་པ་བོ་དེ་བོ་ཡིན་ནོག་ཞུ། འོ་ད་དེ་སོང་པ་སང་ཐེག་ཆེན་སེམས་བསྐྱེད་སྐྱེ་ཅེས་ལ་མེད་ཀ་མེད་དེ་ནི་རྒྱུ་འབྲས་མན་ངག་བདུན་ནི་ཐོག་ནས་བློ་སྦྱོང་དགོས་ས་ནོག། ད་ཐེག་ཆེན་སེམས་བསྐྱེད་དེ་བློ་སྦྱོང་བཅོ་ཅེས་སི་ཕིའ་དེ་ནི་སེམས་ཅན་ཚང་མ་དེ་ནི་ཙམ་ཞིག་དེ་ནི་སྡུག་བསྔལ་ཡོད་ནང་དེ་ཚང་མ་བསྒྲུབས་ཏེ། ད་སྒྲུབ་པ་མ་ཚད་ཁོ་ཚང་མ་སྡུག་བསྔལ་པོ་ཚང་མ་མེད་ཁན་བཅོ་ཅེས་སི་ཕིའ་ང་ཏང་འབད་བརྩོན་བཅོ་བ་ཙམ་མ་ཚད་པའི་དེ་ནི་སྡུག་བསྔལ་མ་ནེ་མེད་ཁན་རྫོགས་པ་སངས་རྒྱས་ཀྱི་གོ་འཕང་རིན་པོ་ཆེ་དེ་ནི་ངས་སྐོར་ཏེ་ཡིན། ཁོང་ཚང་མ་ཕན་ཐོགས་བཅུག་ཡིན། ག་ཟུག་ལའང་སངས་རྒྱས་ཀྱི་གོ་འཕང་རིན་པོ་ཆེ་སྒྲུབ་ཐུབ་ཡིན་བསམ་ཁན་འོ་ད་དེ་བསམ་པའོ་གཉིས་པའོ་ད་ང་ཏང་དེ་འཁོར་དགོས་ཤེས་པོ་ཅི་གྱུར་ཏེ་ཡོད་དེ་ནོག་ཞུ་ན། ད་ང་ཏང་དེ་བོ་འབྲས་བུའི་ཚུལ་ལ་ཡོད་ཁན་ནི་ད་གོ་མ་ང་ཏང་རྒྱུ་འབྲས་མན་ངག་བདུན་ནི་ནང་ནས་དྲུག་པའི་རྒྱུ་བཅོས་ཏེ་འབྲས་བུ་བོ་ད་དེ་བོ་ཚུལ་ལ་ཕན་ཐོགས་དང་བཅས་ཅན་པོ་ཡིན་ཀྱག་སོང་པ་སང་ད་སྔན་ལ་ང་ཏང་ཐར་རྒྱན་ནི་ནང་རྒྱུ་འབྲས་མན་ངག་བདུན་ནི་ཐོག་ནས་གསུང་བ་མཛད་དེ་ཡོད་དེ་ནོག། ད་སོང་པ་སང་དག་ས་ང་ཏང་ཡིན་ཅི་ཆོག་ག་རེ། སེམས་བསྐྱེད་པ་ནི་གཞན་དོན་ཕྱིར། ཡང་དག་རྫོགས་པའི་བྱང་ཆུབ་འདོད་ཟེར་ཏེ་གསུང་བ་མཛད་ཁན་ནི་ནང་ནས་དོན་དག་པོ་དེ་ནས་གཞན་དོན་ནི་ཕིའ། ད་ཡི་བོ་དེ་ནས་ང་ཏང་ཤེས་རབ་ཀྱི་རྫོགས་བྱང་ལ་དམིགས་པ་སྙིང་རྗེ། དེ་ནས་ང་ཏང་གཞན་དོན་ལ་དམིགས་པ་ཤེས་རབ་ཀྱི་རྫོགས་བྱང་ལ་དམིགས་པ་ཟུར་གཉིས་དང་ལྡན་པ་ཞུ་ནོག། ད་དེ་བའི་ནང་ནས་ཆ་རྐྱེན་གཉིས་ཚང་དགོས་ཤེས་ཅན། འོ་དེ་ཟུག་གི་བྱས་ས་ད་ང་དང་ཀ་བོ་ཐེག་པ་ཆེན་པོའི་སེམས་བསྐྱེད། ད་སེམས་བསྐྱེད་དེ་ངོ་བོ་ཞུ་ན་དེ་ནི་དེ་ཟུག་ཞིག་ཡིན་དགོས་ས་ནོག་ཟེར་ཏེ་གསུངས་ཀྱག་ཧ། ད་གསུངས་པ་ས་ནི་ང་དང་ཁག་ཆེ་ཤོས་པོ་དེ་བོ་ཡིན་ནོག། རྒྱུ་འབྲས་མན་ངག་བདུན་ནི་ཐོག་ནས་ང་དང་བློ་སྦྱོང་གི་རིམ་པ་ཚང་མ་རྒྱལ་ལ་བཅོས་ཏེ་སྦྱང་དགོས་ཤེས་མ་ཁག་ཆེན་མོ་ཡིན་ཀྱག་ཞུ། རྒྱུ་འབྲས་མན་ངག་བདུན་ནི་ཐོག་ཉེ་ཞ་ཚང་མ་ད་ང་དང་དག་ས་ཆོས་ཕྱོགས་ཁ་རེ་ཁྱད་པར་རེ་སྔོན་འགྲོ་ཞུ་མཁན་མ་མང་པོ་ཡོད་དེ་ནོག། དེ་ནི་ཉེ་ཞ་ཚང་མ་རྒྱུ་འབྲས་མན་ངག་བདུན་ནི་ཐོག་ནམ་ཡིན་ནའང་ཐུགས་བསམ་སལ་ལ་མཛད། ཙམ་ཉན་མཁན་དེ་བོའི་ཐོག་པའི་ཁ་ནས་ཐུགས་བསམ་སལ་ལ་ཤེས་ཚར་ན་དེ་ནི་ཀུ་ལེ་ཀུ་ལེ་དེ་ནི་ང་དང་བདེན་པའི་རང་སེམས་མའི་ནང་ང་ཁྱད་སེམས་མའི་ནང་ང་ཞི་བ་སེམས་མའི་ནང་ང་ཕན་ཐོགས་སླེབས་ཤེས་སི་ཕི་ཡ་ང་དང་ཚང་མས་ཅི་ཆོག་རེ་བ་ཞིག་ན་མཉམ་པོ་འབད་བརྩོན་ཅོ་ཅེས་ནོག་ཞུ། སོང་པ་ས་ནི་དཔེ་ཆ་ཡི་ཁྲིད་ཅེས་པོ་ད་དག་ས་ང་དང་ཡི་གཞུང་པོ་དེ་ནི་ཡང་སློབ་སྦྱོང་ཅོ་ཅེས་གཅིག་པུ་ཞིག་གི་ཕི་ཡ་མན་པ་ལ་ཧ། ང་ཤེས་ཏེ་སྦྱངས་པིན། དེ་ནི་ང་ཐར་རྒྱན་ཤེས་ས། ཐར་རྒྱན་ནི་ནང་ནས་ཨི་བོ་གསུང་བ་མཛད་དེ་འདུག། དོན་དག་པོ་ཨི་ཟུག་ཞིག་ཡིན་ནོག་ཟེར་ཏེ་ཤེས་ཤེས་གཅིག་པོ་མན་པ་ལ་ཙམ་ཉན་མཁན་རང་གི་སང་བསམ་པ་སལ་ལ་མཛད་དེ། དེ་ནི་དེ་བོའི་ཁ་ནས་ང་དང་ཆག་སྒོ་ཤེས་པོ་མ་ཁག་ཆེན་མོ་ཡིན་ཀྱག། སོང་པ་སང་དེ་ནི་དེ་ཟུག་ཞིག་འགྱུར་ར་ན་དེ་ནི་ང་དང་ཐོས་པ་ནང་བསམ་པ་སྒོམ་པ་ཚང་མ་མཉམ་པོ་འགྱུར་ར་ཀྱག། འོ་ད་དེ་བོ་འགྱུར་ན་དེ་ནི་ང་དང་ཐོས་བསམ་སྒོམ་གསུམ་ཡ་མ་བྲལ་བ་ཞིག་གི་ཐོག་ནས་འགྱུར་ཐུབ་པས་ན་ཆ་ཐུབ་པས་ན་དེ་ནི་དེ་བོ་མ་ཕན་ཐོགས་ཆེན་མོ་ཡིན་ནོག་ཞུ། ཁག་ཆེ་ཤོས་པོ་ང་དང་ཨ་བོ་ཡ་ཁྱབ་བསྒྲགས་བཏང་སྟེ་བཀྲམ་ཅེས་ཤིག་པོ་མེན་ནོག། ཕན་ཐོགས་སུ་ཡོང་ཅེས་སི་ཕི་ཡ་ཡིན་ནོག། དེ་སོང་པ་སང་ཙམ་ཉན་མཁན་ད་རྒྱུ་འབྲས་མན་ངག་བདུན་ནི་ཐོག་ཉེ་ཞ་ཐུགས་བསམ་སལ་ལ་མཛད། འོ་དེ་ན་མཉམ་པོ་མཉམ་པོ་དེ་ནི་ང་དང་ཀུ་ལེ་ཀུ་ལེ་ཡ་ཡང་སྐྱར་ཞུ་ཡིན་ཞུ། དེ་ནི་ཡང་ཐོ་རེ་ནས་ཕར་ལ་ང་དང་ཨི་ཁ་ནས་བྱང་ཆུབ་སེམས་བསྐྱེད་དེ་དབྱེ་བ། དེ་ནི་དེ་བོ་ནི་ང་དང་ས་མཚམས་མཚན་ཉིད་ཟེར་ཏེ་དེ་ནི་དེ་ཚོ་རིམ་པ་མང་པོ་ཞིག་ཡོང་ནོག། དེ་ཚང་མ་ཀུ་ལེ་ཀུ་ལེ་ཞུ་ཡིན་ཞུ། ཚང་མའི་སང་ཁག་ཆེ་ཤོས་པོ་དེ་བོ་ཡིན། ང་དང་ཨི་ཁ་ནས་སློབ་སྦྱོང་ཅོ་ཅེས་གཅིག་པོ་ཙམ་མེན་པ་ལ་ཙམ་ཉན་མཁན་ཉམས་ལེན་ནི་ཁ་ཁྱོང་ཅེས་སི་ཕི་ཡ་འབད་བརྩོན་མཛད་ཐུགས་བརྩོན་མཛད། ལས་སླ་མོ་ཞིག་མ་ནི་མེད་ཀྱག། ཉམས་ལེན་ནི་ཁ་ཁྱོང་ཅེས་ཟེར་མཁན་པོ་ཡིན་ནའང་ཙམ་ཉན་ཉེ་ཞ་ཐུགས་བསམ་སལ་ལ་མཛད་དང་ས་ཚགས་པ་ང་ལ་རྒྱུ་འབྲས་མན་ངག་བདུན་ནི་ཐོག་ཁ་ཁྲིད་ད་མཛད་མཁན་ཚང་མ་ཐུགས་བསམ་ཡང་ནས་ཡང་དུ་སལ་ལ་མཛད། འོ་དེ་བོ་དེ་ནི་ཞུ་ཅེས་སང་ཚང་མའི་སང་ཁག་ཅན་ཅོས་ཏེ་དེ་ནི་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།